ܕܟܢܘܫܝܬܐ. ܒܫܝܚ ܠܟ ܐܣܫܬ ܕܬܠܬܐ ܬܘܪ̈ܢܐ ܝܠܗ ܬܘܪ̈ܢܐ ܬܒܪܢܝ̈ܐ، انكسارية. ܬܪܝܨ ܠܗܝ ܦܠܛܐ ܕܩܕܫܬܐ ܬܒܪܝܬܐ ܓܘ ܩܠܒܐ ܕܐܪܥܐ. ܕܒܪܝ ܚܕܟܡܐ ܬܒܪ̈ܐ ܬܒܪܝܬܐ ܓܘ ܩܠܒܐ ܕܐܪܥܐ. ܡܢ ܒܪܝ ܐܢ ܬܒܪܝܬܐ ܒܬ ܬܠܩܐ ܥܪܝܬܐ، ܩܠܒܐ ܕܐܪܥܐ ܝܥܢܝ، ܒܬ ܬܠܩܐ ܥܪܝܬܐ ܘܢܚܬܐ ܕܓܒܢ̈ܐ ܡܢܗ ܦܝܫܐ ܓܒܐ ܕܐܚܪܢܐ ܠܚܘܕܗ. ܐܝܡܢ ܬܒܪ ܐܪܥܐ، ܡܐ ܒܪܐ؟ ܬܠܩܬܐ ܥܪܝܬܐ ܕܝܗ، فقدان ܒܪܝܬܐ تماسك ܕܝܗ، ܡܐ ܒܪܐ؟ ܚܕ ܓܒܐ ܒܬ ܢܚܬ، ܒܬ ܨܠܐ، ܘܐܘ ܓܒܐ ܐܚܪܢܐ ܒܬ ܦܐܫ ܫܘܦܐ، ܝܢ ܒܪܡܘܬܐ ܚܕܟܡܐ ܓܗ̈ܐ ܦܐܫ. تقدير ܠܐܟܐ. ܒܟܘܬܪܘܐ ܐܝܟܢܘܬܐ ܒܬ ܬܪܨ ܛܘܪܐ ܬܒܪܢܝܐ ܡܢ ܐܪ̈ܥܬܐ ܪ̈ܡܢܐ ܥܠ ܓܒܐ ܕܢܚܬܐ. ܐܪ̈ܥܬܐ ܪ̈ܡܢܐ ܥܠ ܓܒܐ ܕܢܚܬܐ ܒܬ ܒܪܐ ܛܘܪܐ. ܛܘܦܣܐ ܠܗܐ ܢܚܬܐ ܚܝܠܢܐ ܕܫܩܠ ܠܗ ܗܫܐ ܝܡܐ ܣܡܘܩܐ. ܐܘܠܐ ܗܘ ܛܘܦܣܐ ܚܣܟܡܐ ܛܘܪܐ ܬܒܪܢܝܐ. ܡܩܛܥ ܛܘܪܐ ܬܒܪܢܝܐ ܕܐܟܝ ܬܒܪ. ܐܝܬܢ ܓܘ ܝܡܐ ܣܡܘܩܐ، ܐܘ ܢܚܬܐ ܕܫܩܠ ܠܗ، ܢܚܬܐ ܚܝܠܢܐ ܕܫܩܠ ܠܗ ܝܡܐ ܣܡܘܩܐ. ܦܠܛ ܠܗ ܡܢ ܕܐܝܐ ܢܚܬܐ ܪܝܡܬܐ ܕܐܪܥܐ ܥܠ ܓܒܢ̈ܐ ܕܝܡܐ ܣܡܘܩܐ. ܪܡ ܠܗܝ ܡܢ ܓܒܢ̈ܐ ܕܝܗ ܡܘܒܪ ܬܡܐ. ܬܪܝܨ ܠܗ ܗܕܟܐ ܕܝܡܪܝ ܠܗ ܛܘܪ̈ܢܐ ܕܣܪܕ ܕܝܠܗ ܢܦܠܝ ܡܕܢܚܐ ܕܝܡܐ ܣܡܘܩܐ. ܘܐܡܬܢ ܛܘܪ̈ܢܐ ܐܚܪ̈ܢܐ ܕܢܦܠܝ ܡܥܪܒܐ ܕܐܘܐ ܝܡܐ ܣܡܘܩܐ ܓܘ ܡܨܪܝܢ ܘܣܘܕܢ. ܡܨܪܝܢ ܣܘܕܢ، ܛܘܪ̈ܢܐ ܕܡܨܪ ܘܣܘܕܢ ܝܠܗ، ܘܛܘܪ̈ܢܐ ܕܣܪܕ ܝܠܗ ܡܢ ܐܣܫܬ ܕܛܘܪ̈ܢܐ ܬܒܪܢܝ̈ܐ. ܛܘܪ̈ܢܐ ܚܪܬܐ ܐܚܪܝܐ ܝܠܗ ܛܘܪ̈ܢܐ ܕܡܓܠܝܬܐ، ܟܐܡܪܝ ܠܗ ܛܘܪ̈ܢܐ تعرية. ܫܠܡܝ ܟܠܝܗܝ ܐܣܫܬ ܛܘܪ̈ܢܐ ܠܡܥܒܕܢܘܬܐ ܕܥܒܘܕܐ ܕܡܓܠܝܬܐ. ܕܐܟܝ ܐܡܪܢ ܦܘܚܐ، ܡܝܐ ܝܠܗ، ܡܬܪܬܐ ܝܠܗ، ܦܝܓܠܦܝ ܩܪܩܦܝܬܝܗܝ، ܘܬܡܪܝ ܪܘܪܐ ܕܝܗܝ. ܩܪܩܦܝܬܐ ܕܐܢܝ ܛܘܪ̈ܢܐ ܓܠܦ ܠܗܝ، ܘܬܡܪܝ ܐܢܝ ܪܘܪܐ ܕܝܗܝ ܡܠܐ ܠܗܝ، ܫܟܢ ܠܗܝ ܝܥܢܝ، ܘܫܚܠܦ ܠܗܝ ܚܙܘܝܗܝ ܠܐܣܟܡ̈ܐ ܚܕܬ̈ܐ. ܥܠ ܠܐܟܐ ܐܝܬܢ ܛܘܪ̈ܢܐ ܒܘܫ ܪܒܐ ܥܪܙܬܐ ܠܐܢܝ ܥܒܘܕ̈ܐ ܕܡܓܠܝܬܐ ܝܠܗ ܛܘܪ̈ܢܐ ܦܬܝܠ̈ܐ. ܘܦܪܝܫܐܝܬ ܣܗܡܝܗܝ ܪܡܢܐ ܝܢ ܟܘܣܢܝܐ ܕܝܡܪܚ ܠܗ. ܬܡܐ، ܦܘܢܝܐ ܓܘ ܬܪܝ ܢܘܩܙ̈ܐ، ܡܢܕܝ ܩܕܡܝܐ ܣܒܒ ܗܘܝ ܒܘܫ ܒܨܘܪܐ ܕܕܒܫܬܐ ܡܢ ܣܗܡܐ ܐܚܪܢܐ ܡܩܥܪܐ، ܣܗܡܐ ܪܡܢܐ، ܣܗܡܐ ܥܠܝܐ ܕܒܪܝ ܓܘܗ ܒܘܫ ܪܒܐ ܡܓܠܝܬܐ، ܡܣܒܒ ܕܝܠܗ ܒܘܫ ܒܨܘܪܐ ܕܕܒܫܬܐ ܡܢ ܣܗܡܐ ܐܚܪܢܐ. ܕܬܪܝ، ܐܢ ܣܗܡܐ ܪܡܢܐ ܝܠܗ ܒܘܫ ܥܪܝܨܐ ܡܢ ܫܪܟܝܗܝ ܠܥܒܕ ܡܓܠܝܬܐ. ܣܒܒ ܪܡܢܐ ܝܠܗ ܦܐ ܐܢܝ ܒܘܫ ܝܡܚܝ ܠܗ ܥܒܕ ܡܓܠܝܬܐ. ܥܒܕ ܡܓܠܝܬܐ ܕܝܠܗ ܡܝܐ ܘܦܘܚܐ ܘܬܠܓܐ ܘܫܘܚܠܦܐ ܕܕܪܓܐ ܕܚܡܝܡܘܬܐ. ܐܡܪܢ ܒܬܪ ܡܐ ܕܓܠܦܝ ܩܪܩܦܝܬܝܗܝ، ܟܦܫܝ ܐܢܝ ܪܓܠܝܗܝ ܥܠ ܣܗܡܐ ܟܘܦܐ ܓܘ ܦܢܝܬܐ ܛܘܪܝܐ. ܐܝܟܐ ܒܬ ܨܠܝ ܐܢܝ ܩܪܩܦܝܬܐ ܒܬܪ ܡܐ ܕܓܠܦ ܠܗܝ ܩܛܥܬܐ ܕܝܗܝ؟ ܒܬ ܟܦܫܝ ܥܠ ܣܗܡܐ ܟܘܦܐ ܠܬܚܬ ܡܢ ܛܘܪܐ، ܓܘ ܦܢܝܬܐ ܛܘܪܝܐ، ܘܢܛܪܝ ܠܗܝ ܡܢ ܡܥܒܕܢܘܬܐ ܕܡܓܠܝܬܐ. ܦܐ ܦܢܝܬܐ ܟܘܦܐ ܛܘܪܐ، ܐܡܪܚ ܫܬܐ ܛܘܪܐ، ܐܟܐ ܒܬ ܟܦܫܝ ܐܢܝ ܟܐܦ̈ܐ ܘܒܬ ܫܒܩܝ ܠܗ، ܝܥܢܝ ܡܐܟ ܢܛܘܪܐ ܛܠܐ، ܡܐܟ حماية ܒܬ ܢܛܪܝ ܡܢ ܡܥܒܕܢܘܬܐ ܕܡܓܠܝܬܐ. ܠܐܗܐ ܣܒܒ ܓܠܦܝ، ܡܕܪܣܚ ܠܗ ܝܐ، ܓܠܦܝ ܥܒܘܕ̈ܐ ܕܡܓܠܝܬܐ ܒܣܗܡܐ ܟܘܣܢܝܐ ܝܢ ܪܡܢܐ. ܘܫܝܦܝ ܠܗܝ، ܡܬܘܪܨܐ ܓܘܝܗܝ ܪܓܘܠܐ ܥܡܘܩܐ. ܡܬܪܨܝ ܪܓܘܠܐ ܥܡܘܩܐ. ܐܠܐ ܐܢܐ ܪܓܠܐ ܐܝܟܐ ܟܦܫܝ ܕܐܟܝ ܐܡܪܢ؟ ܓܘ ܦܢܝܬܐ ܡܩܥܪܐ، ܠܬܚܬ ܛܘܪܐ. ܗܠ ܙܝܕܐ ܪܡܘܬܐ، ܫܬܐ ܒܬܪ ܫܬܐ، ܡܬܚܐ ܒܬܪ ܡܬܚܐ، ܐܢܝ ܟܦܫܝܬܐ ܙܝܕܝ ܓܘ ܕܐܢܝ ܦܢܝܬܐ ܡܩܥܪܐ. ܒܐܗܐ ܦܝܫܐ ܙܕܝܪܘܬܐ ܕܐܪܥܐ، ترتيب ܕܐܪܥܐ ܕܐܟܝ ܦܝܫܐ ܓܘ ܕܗܝ ܦܢܝܬܐ ܛܘܪܝܬܐ، ܒܗܦܟܬ ܡܢ ܡܐ ܕܝܗܘܐ ܥܠܗ ܩܕܝܡܐ، ܩܡ ܦܝܫܝ ܟܘܣܬܢܝ̈ܐ ܫܪ̈ܫܝܐ ܡܩܥܪ̈ܐ. ܝܥܢܝ ܒܗܦܟܬ ܡܢ ܡܐ ܕܝܠܗ ܠܐܟܐ. ܝܥܢܝ ܦܝܫܝ ܕܘܟܢ̈ܐ ܪ̈ܡܢܐ ܦܝܫܝ ܟܘܦܐ، ܟܘܣܬܢܝ̈ܐ ܦܝܫܝ ܡܩܥܪ̈ܐ، ܫܪ̈ܫܝܐ ܦܝܫܝ ܟܘܣܬܢܝ̈ܐ. ܡܢ ܛܘܦܣܐ ܛܘܪ̈ܢܐ ܕܡܓܠܝܬܐ ܐܝܬܢ ܛܘܪ̈ܢܐ ܕܐܒܠܫ ܓܘ ܡܕܢܚܐ ܕܝܒܫܬܐ ܕܐܡܪܝܟܐ ܓܪܒܝܝܬܐ، ܓܘܒܝ̈ܐ ܣܦܝܩ̈ܐ. ܐܝܬܢ ܐܣܫܐ ܐܚܪܢܐ ܡܢ ܐܣܫ̈ܐ ܕܚܙܘܐ ܕܝܠܗ ܦܪܝܣܐ ܥܠ ܫܘܬܚܐ ܕܐܪܥܐ ܐܝܬܢ ܪܘܡܝܬܐ، ܝܡܪܝ ܠܗ هضاب، ميضع. ܝܠܗܝ ܐܪ̈ܥܬܐ ܪ̈ܡܢܐ ܡܪܫܬܚܐ ܫܘܝܐ ܩܘܪܒܐܝܬ. ܐܪ̈ܥܬܐ ܚܕܟܡܐ ܪܘܡܐ ܝܠܗܝ، ܐܠܐ ܫܘܬܚܝܗܝ ܗܘܝ ܫܘܝܐ ܩܘܪܒܐܝܬ، ܒܨܘܪܐ ܕܥܪܡܘܬܐ. ܠܐ ܝܠܗܝ، ܝܥܢܝ، وعر ܕܐܟܝ ܕܟܐܡܪܝ. ܒܨܘܪܐ ܕܥܪܡܘܬܐ، ܘܒܠܟܐ ܕܩܛܥ ܠܗ ܚܕܟܡܐ ܪܘܠܐ، ܦܪܣܝ ܓܘܗ ܚܕܟܡܐ ܓܗ̈ܐ ܩܪܩܦܝܬܐ ܟܘܦܐ ܒܘܪܒܙܐ. ܒܗܕܟ ܒܚܠܦܝ ܡܢ ܛܘܪ̈ܢܐ ܚܕ ܣܦܝܩܐ، ܒܫܘܝܘܬܐ ܫܬܚܝ ܚܕ. ܟܡܐ ܚܠܦܝ ܪܡܝܬܐ ܡܢ ܛܘܪ̈ܢܐ، ܡܢܕܝ ܩܕܡܝܐ ܫܘܝܘܬܐ ܫܬܚܝ ܗܘܐ ܫܬܚܝ ܫܘܝܐ، ܒܒܟܡ ܡܕܝ ܠܗ ܛܘܪ̈ܢܐ ܝܗܘܝ ܕܐܟܝ ܐܡܪܢ ܟܘܣܬܢܝܐ، ܪܡܢܐ. ܘܕܬܪܝ ܒܨܝܪܘܬܐ ܕܥܪܡܘܬܝܗܝ. ܬܪܝ ܡܢܕܝܢ̈ܐ ܬܢܚܐ، ܒܨܝܪܘܬܐ ܕܥܪܡܘܬܝܗܝ، ܘܚܠܦܝ ܡܢ ܕܫܬܝܬ̈ܐ ܟܘܪܡܘܬܝܗܝ. ܡܢ ܕܫܬܝܬ̈ܐ ܚܠܦܝ، ܕܫܬܐ ܬܪܝܨܬܐ ܝܠܗ، ܫܬܚܐ ܫܘܝܐ ܝܠܗ، ܐܠܐ ܟܘ ܪܡܝܬܐ ܝܠܗ، ܪܡܢܐ ܝܠܗ. ܐܢ ܠܐ ܗܘܐ ܗܘܐ ܐܢܐ ܦܘܪܫܢ̈ܐ، ܠܐ ܗܘܐ ܗܘܐ ܡܨܝܢܬܐ ܦܪܫܬܐ ܒܝܢ ܪܡܝܬܐ ܘܕܫܬܝܬ̈ܐ. ܐܢܐ ܪܡܘܬܐ ܕܝܠܗ ܚܢܟܝ ܟܘ ܪܡܝܬܐ ܐܢܝ ܦܪܫܝ ܠܗ ܡܢ ܕܫܬܐ. ܪܡܝܬܐ ܦܠܚܝ ܗܡ ܦܘܬ ܐܢ ܟܢܘܬܐ ܬܪܨܝ ܠܐܪܒܥ ܐܕܫ̈ܐ، ܝܠܗ ܗܡ ܐܢܝ ܡܐܟ ܐܕܫ̈ܐ ܛܘܪ̈ܢܐ ܝܠܗ. ܪܡܝܬܐ ܒܬܝܠܐ ܝܠܗ ܐܢܝ ܕܬܪܨ ܠܗ ܡܢ ܒܬܠܬܐ ܕܩܠܦܐ ܕܐܪܥܐ، ܩܠܦܬܐ ܕܐܪܥܐ. ܐܝܓܗ ܕܒܬܠܐ ܕܐܟܝ ܟܐ ܐܡܪܢ ܒܬܠܐ ܩܠܦܬܐ ܕܐܪܥܐ، ܗܕܟ ܟܐ ܬܪܨܝ ܐܢܐ ܪܡܝܬܐ ܐܠܐ ܬܡܝܡܘܬܐ ܕܛܒܩܐ ܫܒܝܩ ܠܗ ܡܥܒܕܢܘܬܐ ܕܒܬܠܬܐ ܬܚܒ ܓܘ ܙܦܘܬ̈ܐ. ܣܒܒ ܕܝܠܗ ܬܡܝܡܐ ܛܒܩܐ ܕܝܗ، ܐܝܐ ܡܥܒܕܢܘܬܐ ܕܒܬܠܬܐ تأثير ܕܝܗ ܐܝܟܐ ܡܬܘܚܒ ܠܗ؟ ܒܣ ܓܘ ܙܦܘܬ̈ܐ. ܐܠܐ ܣܗܡܐ ܓܘܪܐ ܐܚܪܢܐ، ܐܝ ܒܐܗܐ ܬܪܨ ܠܗ ܥܠ ܣܘܦܐ ܛܘܪ̈ܢܐ ܪܡܢ̈ܐ. ܒܬܠܬܐ، ܡܕܡ ܕܝܠܗ ܒܪܝܐ ܟܘ ܙܦܘܬ̈ܐ، ܡܢ ܗܕܟ ܬܪܨ ܠܗ ܥܠ ܣܘܦܢ̈ܐ ܕܝܗ ܛܘܪ̈ܢܐ ܪܡܐ. ܐܠܐ ܣܗܡܐ ܐܚܪܢܐ ܕܝܗ ܒܘܫ ܒܨܘܪܐ ܕܒܬܠܬܐ، ܦܝܫܢ̈ܐ ܣܗܡܐ ܐܚܪܢܐ ܝܠܗ ܒܘܫ ܒܨܘܪܐ ܕܒܬܠܬܐ، ܘܩܛܪܬܐ ܝܠܗ ܐܦܢ ܕܪܝܡܐ ܝܠܗ، ܒܘܫ، ܝܥܢܝ ܒܘܫ معقد ܝܠܗ، ܒܘܫ ܚܢܟܝ ܒܬܝܠܐ ܝܠܗ. ܡܢ ܗܕܟ حتى ܐܢ ܕܝܠܗ ܪܘܡܐ، ܐܦ ܪܝܡܐ ܝܠܗ ܥܠ ܦܠܛܐ ܕܙܘܥܐ ܕܒܬܠܬܐ ܕܥܪܨܝ ܐܠܝܗܝ. ܪܘܡܢܐ ܝܠܗ ܡܣܒܒ ܕܝܒܪܐ ܕܐܟܝ ܐܡܪܢ ܒܬܠܬܐ ܐܘ ܙܘܥܐ ܕܒܬܠܬܐ ܓܘܝܗܝ. ܡܢ ܛܘܦܣܐ ܕܐܢܝ ܪܡܝܬܐ ܐܝܬܢ ܪܡܬܐ ܕܬܒܬ، ܕܟܪܚܝ ܒܝܗ ܛܘܪ̈ܢܐ ܕܗܝܡܠܝܐ ܓܘ ܡܨܥܬ ܨܝܢ، ܘܪܡܬܐ ܛܘܪ̈ܢܐ ܕܗܝܡܠܝܐ ܘܟܘܢܠܢ. ܪܡܬܐ ܕܬܒܬ ܟܪܚܝ ܓܘܗ ܐܢܐ ܬܪܝ ܛܘܪ̈ܢܐ، ܛܘܪ̈ܢܐ ܕܗܝܡܠܝܐ ܘܟܘܢܠܢ. ܪܡܬܐ ܕܫܛܘܬ ܐܝܬܢ ܓܘ جزائر، ܘܐܝܬܢ ܒܓܒܐ ܛܘܪ̈ܢܐ ܕܐܛܠܣ، ܕܟܪܚܝ ܒܝܗ ܛܘܪ̈ܢܐ ܕܐܛܠܣ، ܟܪܚܝ ܒܝܗ ܛܘܪ̈ܢܐ، ܪܡܬܐ ܫܛܘܬ ܓܘ جزائر ܟܪܚܝ ܒܝܗ ܛܘܪ̈ܢܐ ܕܐܛܠܣ ܕܝܠܗ ܡܪܙܝܐ، ܘܐܝܬܢ ܗܡ ܛܘܪ̈ܢܐ ܕܐܛܠܣ ܒܪܝܝܐ ܕܟܪܚܝ ܓܘ ܕܐܝܐ ܪܡܬܐ. ܟܪܚܝ ܬܪܘܝ ܛܘܪ̈ܢܐ، ܛܘܪ̈ܢܐ ܕܐܛܠܣ ܡܪܙܝܐ، ܛܘܪ̈ܢܐ ܕܐܛܠܣ ܒܪܝܝܐ، ܟܪܚܝ ܓܘ ܪܡܬܐ ܕܫܛܘܬ ܓܘ جزائر. ܐܫܐ ܬܪܝܢܐ ܡܢ ܪܡܝܬܐ ܝܠܗ ܪܡܝܬܐ ܕܡܓܠܝܬܐ. ܬܪܨܝ، ܐܘ ܬܪܨ ܠܗ ܦܠܛܐ ܕܥܪܨܬܐ ܕܦܢܝܬܐ ܛܘܪܝܐ ܠܥܒܘܕܐ ܕܡܓܠܝܬܐ. ܡܘܪܚܫ ܠܗ ܦܘܠܚܢܐ ܐܡܝܢܝܐ، ܦܘܠܚܢܐ ܐܡܝܢܝܐ، ܣܗܡܐ ܪܡܢܐ ܡܠܐ ܠܗ ܪܘܠܐ ܟܘܦܘܬܝܗܝ ܒܪܓܠܐ. ܗܪ ܡܐܟ ܐܕܫ̈ܐ ܛܘܪ̈ܢܐ. ܣܗܡܢ̈ܐ ܪܡܢ̈ܐ ܟܡ ܓܠܦܝ ܠܗ، ܦܠܚ ܠܗ ܥܒܘܕܐ ܕܝܗ ܡܓܠܝܬܐ ܓܘܝܗܝ، ܡܠܐ ܠܗ ܪܘܠܐ، ܡܠܐ ܠܗ ܘܟܘܦܘܬܝܗܝ ܗܡ ܡܠܐ ܠܗ ܒܪܓܠܐ، ܦܝܫ ܠܗ ܫܬܚܝ ܕܡܘܬ ܫܘܝܐ ܐܠܐ ܪܡܢܐ ܠܥܠ ܫܘܝܐ ܕܫܝܬܐ. ܕܘܟܢ̈ܐ ܟܘܦ̈ܐ ܕܝܗ ܫܬܚܝ ܦܝܫ ܠܗ ܕܡܘܬ ܫܘܝܐ ܐܠܐ ܪܡܢܐ ܝܠܗ ܒܘܫ ܡܢ ܕܫܝܬܐ. ܡܢ ܛܘܦܣܐ ܐܝܬܠܢ ܪܡܬܐ ܕܠܒܪܕܘܪ ܓܪܒܝܐ ܡܕܢܚܐ ܕܐܡܪܝܟܐ ܓܪܒܝܬܐ. ܗܡ ܕܐܣ ܪܡܝܬܐ ܬܠܬܐ ܕܟܦܫܬܐ، ܒܣ ܐܟܐ ܡܕܪܫܚ ܠܗ ܬܢܝܬܐ ܠܐ ܝܠܗ ܛܘܪ̈ܢܐ، ܦܢܝܬܐ ܛܘܪܝܐ ܕܥܪܨ ܠܗ ܠܥܒܘܕܐ ܕܡܓܠܝܬܐ ܕܫܦܠܝ ܦܘܠܚܢܝ ܐܡܝܢܝܐ، ܠܐ ܡܘܪܚܫ ܠܗ، ܐܠܐ ܕܫܦܠܝ ܦܘܠܚܢܝ. ܐܙܚ ܐܫܬܐ ܬܠܬܐ ܝܠܗ ܪܡܝܬܐ ܕܟܦܫܬܐ. ܐܢܝ ܝܠܗ ܕܬܪܨ ܠܗ ܐܢܐ ܪܡܝܬܐ ܦܠܛܐ ܕܟܦܫܬܐ ܕܪܦܝܬܐ ܦܘܠܩܢܝܐ. ܕܟܦܫ ܠܗ ܐܢܐ ܪܦܝܬܐ ܕܪܦܐ ܠܗ ܦܘܠܩܢܐ. ܡܢ ܡܐ ܝܠܗ ܐܢܐ ܪܦܝܬܐ؟ ܡܢ ܫܘܥܐ ܦܫܝܪܐ ܘܗܘܠܐ ܐܚܪܢܐ ܕܟܡ ܪܦܐ ܠܗ ܥܠ ܫܘܬܚܐ ܪܘܝܚܐ، ܫܘܝܚܘܬܐ ܪܘܚܬܐ ܡܢ ܐܪܥܐ. ܘܗܕܟ ܬܪܨܐ ܡܢ ܟܦܫܬܐ ܕܝܗ، ܡܢ ܕܐܢܝ ܕܗܘܠܐ، ܚܕ ܪܡܬܐ ܪܡܢܬܐ. ܡܢ ܛܘܦܣܐ ܐܝܬܢ ܪܡܬܐ ܕܚܒܫܐ ܓܘ ܐܬܝܘܦܝܐ، ܘܪܡܬܐ ܓܘ ܐܦܪܝܩܝܐ ܝܥܢܝ، ܘܪܡܬܐ ܕܝܡܢ ܓܘ ܐܣܝܐ، ܘܪܡܬܐ ܕܒܪܙܝܠ. ܪܒܐ ܦܪܣܝ ܥܠ ܫܘܬܚܐ ܕܐܢܝ ܪܡܝܬܐ ܛܘܪ̈ܢܐ ܦܘܠܩܢܝܐ، ܣܒܒ ܝܠܗ ܩܘܪܒܐ ܕܦܘܠܩܢܐ. ܕܬܪܨ ܠܗ ܡܬܚܐ ܕܚܘܦܛܐ ܦܘܠܩܢܝܐ، ܡܬܚܐ ܒܬܪ ܡܬܚܐ. فإذن ܪܡܝܬܐ ܕܟܦܫܬܐ ܝܠܗܝ ܡܢ ܬܪܨܬܐ ܕܗܘܠܐ ܘܫܘܥ̈ܐ ܦܫܝܪ̈ܐ ܕܦܠܛܝ ܡܢ ܦܘܡܐ ܕܒܘܠܩܢܐ. ܐܝܬܢ ܐܕܫ̈ܐ ܐܚܪ̈ܝܐ ܡܢ ܪܡܝܬܐ ܝܠܗ ܪܡܝܬܐ ܬܒܝܠܢܝܐ، ܝܠܗ ܪܡܝܬܐ ܕܬܪܨܐ ܒܥܠܬܐ ܕܓܕܫܬܐ ܕܬܒܪܝܬܐ ܐܪܥܝܐ. ܐܝܡܢ ܕܬܒܪ ܐܪܥܐ ܡܐ ܒܣܕܪ ܐܠܗ؟ ܪܝܡܬܐ ܕܦܢܝܬܐ ܡܢ ܫܒܒܬܐ. ܚܕܐ ܕܘܟܬܐ ܒܬ ܪܝܡܐ، ܕܘܟܬܐ ܐܚܪܬܐ ܒܬ ܟܝܦܐ. ܡܬܘܪܨܬܐ ܪܡܬܐ ܬܒܝܠܢܝܬܐ، ܒܠܟܐ ܕܗܘܝܐ ܣܦܬܐ ܚܝܠܢܬܐ ܕܨܠܝܬܐ، ܣܦܬܐ ܕܝܗ ܒܠܟܐ ܗܘܝܐ ܪܒܐ ܚܝܠܢܬܐ ܕܨܠܝܬܐ، ܡܐܟ ܪܡܬܐ ܕܡܢܓܘܠܝܐ ܒܝܒܫܬܐ ܕܐܣܝܐ ܓܘ ܨܝܢ. ܐܝܬܢ ܐܕܫ̈ܐ ܐܚܪ̈ܢܐ ܡܢ ܫܢܬܐ ܝܠܗ ܪܥܘܠܐ. ܡܐ ܝܕܥܚ ܠܗ؟ ܪܥܘܠܐ ܝܠܗ ܟܘܦܘܬܐ ܥܩܬܐ ܡܢ ܐܪܥܐ، منخفض ضيق. ܟܘܦܘܬܐ ܥܩܬܐ ܡܢ ܐܪܥܐ ܡܢ ܬܪܘܝ ܓܒܢ̈ܐ. ܘܠܐ ܝܠܗ ܫܪܛܐ ܕܗܘܝ ܐܫܬܐ ܕܪܥܘܠܐ ܩܪܘܒܬܐ ܡܢ ܫܘܝܐ ܫܬܚܐ ܕܝܡܐ. ܠܐ ܝܠܗ ܫܪܛܐ. ܡܣܒܒ ܐܝܬ ܬܡܐ ܪܥܘܠܐ ܐܫܬܝ ܪܝܡܐ ܡܢ ܫܘܝܐ ܫܬܚܐ ܕܝܡܐ ܐܠܦܝ̈ܐ ܕܡܬܪ̈ܐ. ܒܠܟܐ ܩܕ ܪܝܡܐ ܐܠܦܝ̈ܐ. ܐܠܐ ܗܦ ܐܝܬ ܪܥܘܠܐ ܢܦܠܝ ܬܚܘܬ ܫܘܝܐ ܫܬܚܐ ܕܝܡܐ. ܦܠܚܝ ܪܥܘܠܐ ܠܬܪܝ ܣܗܡ̈ܐ ܪ̈ܫܝܐ. ܪܥܘܠܐ ܩܕܡܝܐ ܝܠܗ ܬܟܬܘܢܝܐ. ܕܐܟܝ ܬܪܨ ܠܗ ܐܢܐ؟ ܒܐܘܪܚܐ ܕܙܘܥܐ ܕܥܘܒܝܐ ܕܐܪܥܐ، ܝܥܢܝ ܐܢܐ ܙܘܥܐ ܕܒܪܝ ܓܘܝܐ ܕܐܪܥܐ. ܡܢ ܬܒܪܝܬܐ ܕܐܟܝ ܕܐܡܪܢ، ܡܢ ܙܘܥܐ ܩܫܝܐ ܕܒܪܝ ܓܘ ܥܘܒܐ ܕܐܪܥܐ، ܡܢ ܙܢܝܩܬܐ ܕܦܠܛܝ، ܪܨܨܝܬܐ ܚܡܝܡܐ، ܘܬܒܪܝܐ ܐܘ ܒܘܠܩܢܐ ܐܘ ܕܐܡܪܚ ܐܘ حتى ܪܘܕܢܐ. ܦܐ ܐܝܬ ܐܢܐ ܙܘܥܐ ܥܘܒܝܐ ܕܒܪܝ ܓܘ ܥܘܒܐ ܕܐܪܥܐ. ܘܐܢܐ ܬܪܝ، ܐܢܐ ܪܥܘܠܐ ܬܟܬܘܢܝܐ ܝܠܗ ܗܡ ܒܬܪܝ ܐܕܫ̈ܐ. ܩܕܡܝܐ ܡܢܗ ܝܠܗ ܝܡܪܝ ܠܗ ܪܥܘܠܐ ܟܬܝܠܐ. ܕܐܟܝ ܒܪܐ ܠܢ؟ ܬܪܨ ܠܗ ܒܥܠܬܐ ܕܓܕܫܬܐ ܕܒܬܠܝܬܐ ܓܘ ܩܠܒܬܐ ܕܐܪܥܐ. ܬܠܝܬܐ ܚܕܐ ܓܗܐ ܐܚܪܬܐ، ܝܥܢܝ ܒܪܐ ܠܗ التواء، ܒܬܠ ܠܗ ܠܚܒܪܐ، ܩܠܒܐ ܕܐܪܥܐ. ܘܦܝܫ ܠܗ ܡܢܘ̈ܬܐ ܡܩܥܪ̈ܐ ܪܥܘܠܐ، ܡܢܘ̈ܬܐ ܟܘܣܬܢܝ̈ܐ ܦܝܫ ܠܗ ܛܘܪ̈ܢܐ. ܕܘܟܢ̈ܐ ܪ̈ܘܡܐ ܦܝܫ ܠܗ ܛܘܪ̈ܢܐ، ܘܐܠܐ ܟܘܦ̈ܐ ܦܝܫ ܠܗ ܪܥܘܠܐ. ܪܒܐ ܟܐ ܟܦܫܝ ܪܓܠܐ ܒܚܕܟܡܐ ܪܥܘܠܐ ܦܝܫܝ ܕܡܝܝܐ ܒܕܫܝܬܐ. ܐܝܓܗ ܕܟܦܫܝ ܪܓܠܐ، ܫܘܥܐ، ܥܦܪܐ، ܡܝܬܝ ܡܢ ܕܘܟܢ̈ܐ ܐܚܪ̈ܢܐ، ܕܝܠܗ ܒܐܘܪܚܐ ܕܦܘܚܐ ܡܝܐ ܘܐܚܪ̈ܢܐ. ܐܢ ܐܬܝ ܡܠܝ ܠܗ ܐܢܐ ܪܥܘܠܐ ܒܬ ܦܝܫܝ ܕܡܝܝܐ ܓܘ ܕܫܝܬܐ، ܒܬ ܡܠܝ ܐܢܐ ܪܥܘܠܐ ܦܝܫܝ ܕܡܝܝܐ ܓܘ ܕܫܝܬܐ. ܦܝܫܝ ܩܪܝܐ ܐܟܐ ܕܫܝܬܐ ܕܛܘܪ̈ܢܐ. ܦܝܫܝ ܝܡܪܝ ܠܗ ܩܪܝܐ ܕܫܝܬܐ ܕܛܘܪ̈ܢܐ. ܡܚܬܢ ܐܢܐ ܪܥܘܠܐ، ܐܘ ܪܥܘܠܐ ܝܡܪܝ ܠܗ ܕܘܪܐ ܐܘ دشت تحرير، ܘشهرزور، ܓܘ ܦܢܝܬܐ ܕܛܘܪ̈ܝܐ ܒܓܪܒܝܐ ܕܥܝܪܩ، ܘܐܝܬܢ ܪܥܘܠܐ ܕܢܗܪܐ ܕܐܝܪܘܕܝ ܘܣܠܘܝܢ ܘܡܝܟܘܢܓ، ܓܘ ܬܝܡܢܐ، ܘܬܝܡܢܐ ܝܡܐ ܕܢܚܐ ܕܐܣܝܐ. ܐܢܐ ܝܠܗ ܡܢ ܐܕܫ̈ܐ ܕܫܝܬܐ ܬܟܬܘܢܝܐ. ܐܕܫܐ ܬܪܝܢܐ ܡܢ ܪܥܘܠܐ ܬܟܬܘܢܝܐ ܝܠܗ ܪܥܘܠܐ ܬܒܪܢܝܐ. ܬܪܨ ܠܗ ܒܥܠܬܐ ܕܥܪܨܬܐ ܕܐܪܥܐ ܠܬܒܪܝܬܐ ܚܝܠܢ̈ܐ ܘܓܘܪ̈ܐ. ܒܪܐ ܠܗ ܓܘ ܐܪܥܐ ܬܒܪܝܬܐ ܓܘܪ̈ܐ ܘܚܝܠܢ̈ܐ، ܘܗܕܟ ܬܪܨ ܠܗ ܡܢܝܗܝ ܐܘ ܒܪܐ ܠܗ ܡܢܝܗܝ ܚܝܪܝܬܐ ܘܪܥܘܠܐ. ܚܝܪܝܬܐ ܟܐ ܐܡܪܝ ܠܗ ܡܐܟ أخاديد، ܝܥܢܝ ܕܘܟܢ̈ܐ ܥܝܩ̈ܐ ܥܡܘܩ̈ܐ ܕܗܘܝ. ܐܝܟ ܪܥܘܠܐ ܕܓܪܐ ܓܘ ܣܗܡܐ ܡܢܗ ܢܗܪܐ ܕܝܘܪܕܢܢ ܓܘ أردن، ܘܫܩܠ ܐܘ ܪܥܘܠܐ ܝܡܐ ܡܝܬܐ ܕܝܡܪܝ البحر الميت، ܘܐܝܬܢ ܪܥܘܠܐ ܕܥܪܒܐ، ܗܡ ܗܘ ܕܝܠܗ ܣܗܡܐ ܐܚܪܢܐ ܡܢܗ، ܗܠ ܪܫܐ ܕܥܘܒܐ ܕܥܩܒܐ، ܐܢܐ ܟܠܗ ܝܠܗ ܓܘ أردن. فإذن ܠܐܟܐ ܪܥܘܠܐ ܕܝܡܐ ܕܝܘܪܕܢܢ ܝܠܗ ܡܢ ܐܕܫ̈ܐ ܕܪܥܘܠܐ ܬܒܪܢܝܐ. ܐܝܬܢ ܪܥܘܠܐ ܐܚܪܢܐ ܬܪܝܢܐ ܝܠܗ ܪܥܘܠܐ ܕܡܓܠܝܬܐ. ܝܠܗ ܐܢ ܪܥܘܠܐ ܕܬܪܨ ܠܗ ܡܥܒܕܢܘܬܐ ܕܥܒܘܕ̈ܐ ܦܪ̈ܝܫܐ ܕܡܓܠܝܬܐ. ܪܥܘܠܐ ܬܪܨ ܠܗ ܡܥܒܕܢܘܬܐ ܕܥܒܘܕ̈ܐ ܦܪ̈ܝܫܐ ܕܡܓܠܝܬܐ. ܕܝܠܗ ܐܢ ܥܒܘܕ̈ܐ ܓܠܝܐ ܝܠܗ ܕܝ ܚܙܚ ܠܗ ܩܡ ܥܝܢܢ ܡܐܟ ܡܝܐ ܠܗ ܕܐܡܪܢ ܡܝܐ ܓܪܘܝܐ ܦܘܚܐ ܐܩܡܐ ܕܐܐܪ ܘܢܗܪܐ ܓܠܝܕܝܐ. ܡܣܒܒ ܕܒܪܐ ܠܗ فإذن ܒܐܘܪܚܐ ܕܡܥܒܕܢܘܬܐ ܕܐܢܝ ܥܒܘܕ̈ܐ. ܡܢ ܛܘܦܣܐ ܕܐܢܝ ܪܥܘܠܐ ܐܝܬܠܢ ܪܥܘܠܐ ܦܪܝܣܐ ܓܘ ܒܪܝܐ ܕܫܡ، سوريا، ܘܪܡܬܐ ܡܥܪܒܝܬܐ ܡܢ عراق، ܐܝܟ ܪܥܘܠܐ ܕܚܘܪܢ ܕܝܠܗ ܓܘ ܦܪܟܝܐ ܕܐܢܒܪ. ܐܢܐ ܝܗܘܐ ܐܕܫ̈ܐ ܕܪܥܘܠܐ. ܒܬ ܐܙܠܚ ܠܫܢܬܐ ܐܚܪܢܐ، ܡܢ ܐܕܫ̈ܐ ܫܢܬܐ ܐܚܪܢܐ ܝܠܗ ܕܫܝܬܐ. ܡܐ ܝܠܗ ܕܫܝܬܐ؟ ܡܐ ܝܕܥܚ ܠܗ؟ ܝܠܗܝ ܐܪܥܬ̈ܐ ܪܘܝܚܐ ܫܘܝܐ. ܠܐ ܪܐܝܡ ܫܘܝܝ ܪܒܐ ܡܢ ܫܘܝܐ ܫܬܚܐ ܕܝܡܐ، ܘܒܠܟܐ ܕܗܘܐ ܫܬܚܝ ܚܕܟܡܐ ܓܗ̈ܐ ܗܘܝ ܠܦܝܐ، ܝܥܢܝ متموجة ܗܘܝ، ܘܒܠܟܐ ܕܢܚܬܝ ܚܕܟܡܐ ܣܗܡܐ ܕܫܝܬܐ ܠܬܚܬ ܡܢ ܫܘܝܐ ܫܬܚܐ ܕܝܡܐ. ܡܐܟ ܕܫܝܬܐ ܟܪܝܚܐ ܒܓܪܒܝܐ ܕܝܡܐ ܕܩܙܘܝܢ. ܐܝܒܢ ܚܠܨܚ ܠܐܟܐ ܡܝܕܥܬܐ. ܐܡܪܚ ܡܝܕܥܬܐ ܕܫܝܬܐ ܐܢܐ ܝܠܗܝ ܗܠ ܡܢ ܫܘܝܐ ܕܫܬܚܐ ܕܝܡܐ. فإذن ܐܟܐ ܕܫܝܬܐ ܟܪܝܚܐ ܓܪܒܝܐ ܕܝܡܐ ܕܩܙܘܝܢ. ܘܚܕܟܡܐ ܦܢܝܬ̈ܐ ܐܚܪܢܐ ܬܢ ܕܫܬܐ ܕܝܘܪܘܦ، ܓܘ ܗܘܠܢܕܐ، ܦܝܫܝ ܩܪܝܬܐ ܫܡܗ ܚܫܚܬܐ ܕܐܪܥܬ̈ܐ ܢܚܝܬ̈ܐ، الأراضي المنخفضة، ܐܘ ܕܝܡܪܝ ܠܗܝ ܟܘܦ̈ܐ. ܚܠܦܝ ܕܫܝܬܐ ܡܢ ܚܕܕܐ ܡܢ ܓܒ ܬܪܨܬܝ، ܒܓܕܡܚ ܗܡܙܡܬܐ ܥܠ ܟܠ ܚܕ ܡܢ ܕܐܢܐ ܐܕܫ̈ܐ ܡܢ ܐܕܫ̈ܐ ܕܫܝܬܐ. ܒܫܩܠܚ ܩܕܡܝܐ ܕܫܝܬܐ ܕܡܓܠܝܬܐ، ܘܗܡ ܝܠܗ ܒܬܪܝ ܐܕܫ̈ܐ. ܕܫܝܬܐ ܓܠܝܦܐ، ܘܕܬܪܝ ܕܫܝܬܐ ܕܡܓܠܝܬܐ ܝܡܝܬܐ، ܝܢ ܝܡܪܝ ܠܗܝ ܕܫܝܬܐ ܡܪܙܝܐ. ܕܫܝܬܐ ܩܕܡܝܐ ܝܠܗ ܕܫܝܬܐ ܓܠܝܦܐ. ܝܠܗ ܕܫܝܬܐ ܬܪܨ ܠܗܝ ܒܫܪܫܐ ܡܢ ܦܢܝܬ̈ܐ ܪܡܢ̈ܐ. ܕܫܝܬܐ ܬܪܨ ܠܗܝ ܒܫܪܫܐ، ܓܘ أصل، ܬܪܨ ܠܗܝ ܡܢ ܦܢܝܬ̈ܐ ܪܡܢ̈ܐ. ܝܥܢܝ ܩܕܡܝܬܐ ܛܘܪ̈ܢܐ، ܦܢܝܬ̈ܐ ܪܡܢ̈ܐ ܝܗܘܐ. ܐܠܐ ܡܥܒܕܢܘܬܐ ܕܡܓܠܝܬܐ، ܓܠܝܬܐ ܕܐܟ ܐܡܪܢ ܐܗܐ ܐܪܦܘܚܐ ܘܡܝ̈ܐ ܓܪܘܝܐ ܢܗܪܐ ܓܠܝܕܝܐ ܚܠܝܦܐ، ܩܡ ܓܠܦܝ ܠܗܝ ܘܫܘܐ ܠܗܝ ܫܬܚܝ ܘܢܚܬ ܠܗ ܩܘܪܒܐ ܡܢ ܫܘܝܐ ܫܬܚܐ ܕܝܡܐ. فإذن ܐܢܐ ܕܫܝܬܐ ܝܗܘܐ ܒܫܪܫܐ ܕܘܟܢ̈ܐ ܪܡܐ، ܐܠܐ ܒܬܪ ܡܐ ܕܒܪܐ ܠܗ ܡܓܠܝܬܐ ܓܘܗ، ܥܒܕܬܐ ܕܓܠܝܬܐ، ܩܡ ܓܠܦܝ ܠܗ ܫܘܝܐ ܕܝܗܝ ܘܦܝܫ ܠܗ ܫܬܚܐ ܕܝܗܝ ܦܝܫ ܠܗ ܫܘܝܐ ܘܢܚܝܬܐ ܩܘܪܒܐ ܡܢ ܫܘܝܐ ܫܬܚܐ ܕܝܡܐ. ܥܒܘܕܐ ܓܠܝܐ ܬܪܨܐ ܕܐܢܐ ܕܫܝܬܐ ܝܠܗ ܙܚܦܬܐ ܓܠܝܕܝܐ. زحف جليدي ܕܒܪܐ ܠܗ، ܫܒܘܩ ܡܢ ܥܒܘܕܐ ܐܚܪܢܐ ܕܐܟ ܕܐܡܪܢ، ܐܝܟ ܦܢܝܬ̈ܐ ܕܓܪܒܝܐ ܓܘ ܟܢܕܐ. ܐܝܬܢ ܐܕܫܐ ܬܪܝܢܐ ܝܠܗ ܕܫܝܬܐ ܕܡܓܠܝܬܐ ܝܡܝܬܐ، ܓܘ ܕܫܝܬܐ ܡܪܙܝܐ ܕܝܡܪܝ ܠܗ. ܝܠܗ ܕܫܝܬܐ ܬܪܨ ܠܗܝ ܡܢ ܟܫܦܬܐ ܕܠܦ̈ܐ ܝܡܝ̈ܐ. ܕܫܝܬܐ ܬܪܨ ܠܗܝ ܡܢ ܟܫܦܬܐ ܕܠܦ̈ܐ ܝܡܝ̈ܐ ܒܫܘܥܐ ܕܡܪܙܐ. ܕܒܪܐ ܠܗ ܓܘܝܗܝ، ܝܥܢܝ ܡܚܐ ܠܗܝ، ܟܫܦ ܠܗܝ ܠܦ̈ܐ ܝܡܝ̈ܐ ܓܘ ܕܐܢܝ ܫܘܥܐ ܡܪܙܝܐ ܕܝܠܗ ܡܪܙܐ ܕܝܡܐ. ܘܒܥܒܪܬܐ ܕܙܒܢܐ ܐܟܠ ܠܗܝ ܐܢܝ ܫܘܥܐ ܕܡܪܙܐ ܘܪܓܠ ܠܗܝ ܦܪܬܘܚܐ ܥܠ ܝܘܪܟܐ ܕܡܪܙܐ. ܦܝܫ ܠܗܝ، ܝܥܢܝ ܪܓܠ ܠܗܝ، ܒܪܐ ܠܗ ܓܘܝܗܝ ترسب، ܟܦܝܫ ܠܗܝ ܓܘ ܕܐܢܐ ܦܪܬܘܚܐ ܕܝܗܝ ܥܠ ܝܘܪܟܐ ܕܡܪܙܐ ܕܝܠܗ ܡܬܘܪܨܐ ܡܢ ܕܫܬܐ ܡܪܙܝܬܐ. فإذن ܐܟܐ ܐܘܪܚܐ ܕܟܦܝܫ ܠܗ ܓܘܝܗܝ ܡܣܒܒ ܕܒܪܐ ܠܗ ܓܘ ܐܢܐ ܕܫܝܬܐ ܡܣܒܒ ܠܦ̈ܐ ܝܡܝ̈ܐ ܕܡܚܐ ܠܗ ܠܡܪܙܐ، ܫܘܥܐ ܕܡܪܙܐ ܕܝܡܐ. ܒܠܟܐ ܛܥܠܝ ܙܘܥܐ ܥܘܒܝܐ ܓܘܝܐ ܕܐܪܥܐ، ܝܥܢܝ ܓܘ ܚܕ ܕܘܪܐ ܟܡ ܬܪܨܐ ܕܐܢܐ ܕܫܝܬܐ. ܟܕ ܪܐܝܡ ܡܪܙܐ ܩܠܝܠ ܘܓܠܐ ܣܗܡܐ ܡܢ ܝܒܫܐ ܕܝܗܘܐ ܛܡܝܪܐ ܒܝܡܐ. ܒܠܟܐ ܡܣܒܒ ܐܢܐ ܙܘܥܐ ܕܥܘܒܝܐ ܕܒܪܐ ܟܐ ܡܪܡ ܠܗ ܚܕ ܣܗܡܐ ܡܢ ܝܒܫܐ ܕܗܘܐ أصلا ܛܡܝܪܐ ܓܘ ܝܡܐ. ܐܘ ܒܠܟܐ ܕܢܚܬ ܚܕ ܫܘܝܐ ܕܡܝܐ ܕܝܡܐ ܘܦܪܩܝ ܡܢ ܣܗܡܐ ܡܪܙܝܐ ܕܝܗܘܐ ܛܡܝܪܐ ܒܡܝܐ. ܐܘ ܒܗܦܟܐ ܡܢ ܡܕܒܪܐ. ܟܐ ܪܐܝܡ ܫܘܝܐ ܕܡܝܐ ܡܢ ܝܡܐ، ܘܗܕܟ ܒܬ ܣܗܡܐ ܡܪܙܝܐ ܒܬ ܡܒܝܢܝ ܕܗܘܐ ܛܡܝܪܐ ܩܕܡܝܬܐ ܓܘ ܡܝܐ ܕܝܡܐ. ܫܡܗܝ ܐܢܐ ܕܫܝܬܐ ܡܪܙܝܐ ܒܨܠܝܬܐ ܕܪܝܓܝܬܐ، ܨܠܝܬܐ ܢܝܚܐ ܢܝܚܐ ܨܠܝܐ، ܝܥܢܝ متدرجة ܗܘܝܐ، ܠܓܒ ܫܬܚܐ ܨܘܒ ܝܡܐ. ܕܐܡܢ ܬܚܘܬ ܡܝܐ، ܝܥܢܝ ܕܪܓܢܬܐ ܗܪ ܒܬ ܐܡܢܐ، تستمر، ܗܠ ܓܘ ܬܚܘܬ ܡܝܐ ܕܝܡܐ ܫܒܒܐ. ܗܠ ܕܡܛܐ ܒܪܨܝܦܐ، ܕܡܛܐ ܓܘ ܪܨܝܦܐ ܝܒܫܬܢܝܐ. ܡܢ ܛܘܦܣܐ ܕܐܢܐ ܕܫܝܬܐ ܐܢܝ ܕܡܬܚܝ ܥܠ ܡܪܙܐ ܕܝܡܐ ܡܨܥܝܐ ܓܘ ܣܘܪܝܐ. ܡܬܚܝ ܝܡܐ ܡܨܥܝܐ ܓܘ ܣܘܪܝܐ. ܐܝܬܢ ܐܕܫܐ ܬܪܝܢܐ ܝܠܗ ܕܫܝܬܐ ܕܪܓܠܬܐ ܢܗܪܝܬܐ ܕܝܡܪܝ ܠܗ ܕܫܝܬܐ ܫܟܢܝܐ. ܝܠܗ ܕܫܝܬܐ ܕܬܪܨ ܠܗܝ ܒܟܦܫܬܐ ܕܪܓܠܐ ܛܥܢܝ ܠܗܝ ܢܗܪ̈ܐ ܐܣܟܡܝ ܐܢܐ ܝܠܗ. ܐܢܐ ܕܫܝܬܐ ܝܠܗ ܕܬܪܨ ܠܗܝ ܣܒܒ ܡܢܕܝ ܕܦܝܫ ܠܗ، ܓܘ ܕܐܢܝ ܕܘܟܢ̈ܐ ܕܟܦܝܫ ܠܗܝ ܪܓܠܐ ܟܡ ܛܥܢܝ ܠܗܝ ܢܗܪ̈ܐ ܡܢܝܗܝ. ܡܢ ܕܐܢܝ ܕܫܝܬܐ ܝܠܗ ܕܫܝܬܐ ܕܕܠܬܐ. ܐܝܬܢ ܚܕ ܐܟܐ ܟܣܦܬܐ. ܬܡܐ ܟܡ ܐܡܪܝ ܫܡܐ ܕܫܝܬܐ ܕܠܬܐ، ܡܣܒܒ ܦܝܫ ܠܗ ܩܪܝܐ ܕܠܬܐ ܒܐܗܐ ܫܡܐ، ܦܐܫ ܫܩܝܠܐ ܝܠܗ ܡܢ ܐܬܘܬܐ ܕܠܬ ܐܓܪܝܩܝܬܐ ܡܣܚ ܒܠܐ، ܕܕܡܐ ܐܣܟܝܡܐ ܕܡܬܠܬܐ، ܐܣܟܝܡܐ ܕܡܬܠܬܐ، ܐܘܐ، ܕܠܬܐ. ܬܪܨܐ ܕܠܬܐ ܓܒ ܡܫܕܝܐ ܕܢܗܪ̈ܐ ܝܢ ܒܪ̈ܩܩܐ ܘܝܡܬ̈ܐ ܓܘܪ̈ܐ ܚܕܟܡܐ ܓܗ̈ܐ. ܒܘܫ ܪܒܐ ܓܒ ܡܫܕܝܐ ܕܢܗܪ̈ܐ. فإذن ܬܪܨܐ ܕܠܬܐ ܓܒ ܡܫܕܝܐ ܕܢܗܪ̈ܐ ܝܢ ܒܪ̈ܩܩܐ ܘܝܡܬ̈ܐ ܓܘܪ̈ܐ ܚܕܟܡܐ ܓܗ̈ܐ. ܡܢ ܥܒܕܐ ܐܢܢܩܝܐ ܕܥܕܪܝ ܥܠ ܬܪܨܬܝܗܝ، ܬܕ ܥܠ ܬܪܨܬܝܗܝ، ܐܢܐ ܝܠܗ ܥܒܕܐ. ܡܢܕܝ ܩܕܡܝܐ ܝܠܗ ܒܨܘܪܘܬܐ ܕܓܢܝܬܐ ܕܐܪܥܐ، ܕܬܪܝ، ܡܚܝܠܘܬ ܠܦܐ ܕܡܝܐ ܕܢܗܪ̈ܐ، ܦܐܫ ܝܥܢܝ ضعيف، ܡܚܝܠܐ ܦܐܫ ܠܦܐ، ܕܠܐ ܡܨܐ ܕܐܢܐ ܗܘܠܐ ܫܚܝܢܝܐ ܕܝܠܗ ܡܘܬܝܠܗ ܡܢܝܗܝ. ܘܗܕܟ ܒܕ ܪܓܠ ܠܗ ܢܝܚܐܝܬ ܟܡܐ ܕܩܪܒܢ ܡܢ ܡܫܕܝܐ ܕܢܗܪܐ ܘܒܨܪܐ ܣܘܪܗܒܐ. ܗܕܟ ܒܕ ܪܦܐ ܠܗ ܬܡܐ، ܒܕ ܪܓܠ ܠܗ ܐܢܐ ܫܚܝܢܝܐ ܡܢܗ، ܐܢܐ ܗܘܠܐ. ܘܪܦܐ ܢܗܪܐ ܥܝܕܐܝܬ ܟܠ ܡܐ ܕܛܥܢ ܠܗ ܡܢ ܪܓܠܐ، ܐܝܡܢ ܕܦܪܩ ܓܘ ܝܡܐ. ܡܐܝܟܐ ܟܐ ܡܘܬܐ ܠܗ ܐܢܐ ܪܓܠܐ ܕܝܗ، ܫܚܝܢܐ ܘܛܝܢܐ ܘܫܘܥܐ ܘܐܚܪܢܐ. ܡܢ ܡܒܘܥܐ ܕܝܗ ܕܡܘܬܐ ܠܗ ܡܢܗ، ܗܠ ܒܪܦܐ ܠܗ ܟܠܝܗܝ، ܒܪܦܐ ܠܗ ܓܘ ܝܡܐ ܐܝܡܢ ܕܦܪܩ ܬܡܐ ܡܫܕܝܐ ܕܝܗ. ܟܠܐ ܡܝܐ ܡܢ ܙܘܥܐ، ܦܪܝܫܐܝܬ ܐܝܡܢ ܕܗܘܐ ܡܪܙܐ ܕܝܡܐ ܫܠܝܐ. ܡܐ ܝܠܗ ܕܝܠܝܬ̈ܐ ܕܠܬܐ، ܫܩܠܚ ܠܗ ܬܢ ܬܠܬܐ ܢܘܩܙ̈ܐ، ܫܡܗܝ ܕܫܝܬ̈ܐ ܕܠܬܐ، ܡܢܕܝ ܩܕܡܝܐ ܫܒܝܒܘܬܐ ܕܫܘܬܚܝ، ܕܬܪܝ ܒܨܘܪܘܬܐ ܕܪܡܘܬܝܗܝ ܡܢ ܫܒܝ ܫܘܬܚܐ ܕܝܡܐ، ܘܕܬܠܬܐ، ܝܥܢܝ ܒܨܘܪܐ ܝܠܗ ܪܡܘܬܝܗܝ ܡܢ ܫܒܝ ܫܘܬܚܐ ܕܝܡܐ، ܕܬܠܬܐ ܗܘܝܬܐ ܕܩܘܝܬ̈ܐ ܓܘܝܗܝ، ܝܥܢܝ ܒܪܐ مستنقعات ܓܘܝܗܝ ܡܐܟ ܕܠܬܐ ܕܢܝܠ ܒܐܬܪܐ ܡܨܪܝܐ، ܐܝܐ ܕܠܬܐ ܕܢܝܠ ܝܠܗ ܐܬܪܐ ܕܡܨܪ. ܕܫܝܬ̈ܐ ܫܒܥܝ̈ܐ. ܕܐܟܝ ܬܪܨܝ؟ ܬܪܨܝ ܥܝܕܐܝܬ ܒܣܗܡܐ ܬܚܬܝܐ ܕܪܓܘܠܐ ܕܢܗܪܐ. ܟܡܐ ܣܗܡܐ ܬܚܬܝܐ؟ ܡܣܒܒ ܐܝܟܐ ܕܒܨܪ ܠܦܐ ܕܢܗܪܐ ܘܠܐ ܡܨܐ ܠܥܡܩܬܐ ܕܡܓܪܝܐ. ܬܡܐ ܒܥܟܘܬ ܪܘܠܐ ܐܘ ܣܗܡܐ ܬܚܬܝܐ ܕܪܘܠܐ، ܡܣܒܒ ܠܦܐ ܕܢܗܪܐ ܬܡܐ ܒܬ ܒܨܪ ܘܠܐ ܡܨܐ ܡܥܡܩ ܡܓܪܝܐ ܒܘܫ ܪܒܐ، ܦܝܫܠܗ ܡܚܕܫܬܐ، ܝܥܢܝ ܐܪܥܐ ܦܝܫܠܗ ܕܫܬܐ، ܘܠܐ ܡܨ ܩܒܠܬܐ ܕܡܝܐ ܙܘܕܢ̈ܐ ܓܘ ܫܒܥܐ. ܡܢܕܝ ܐܝܡܢ ܕܐܬܝ ܡܝܐ ܙܘܕܢ̈ܐ، ܠܐ ܡܨܐ ܕܩܒܠ ܠܗܝ ܬܕ ܦܝܫܝ، ܘܒܣܒܒ ܠܐ ܦܝܫܐ ܡܥܡܘܩܐ ܡܓܪܝܐ ܕܝܗ، ܦܐ ܐܢܐ ܡܝܐ ܙܘܕܢ̈ܐ ܡܐ ܒܪܐ ܓܘܝܗܝ؟ ܒܫܒܚܝ ܥܠ ܐܪ̈ܥܬܐ ܫܒܒ̈ܐ ܘܪܓܠܝ ܥܠܝܗܝ ܗܘܠܐ ܫܥܝܢܝܐ ܫܬܐ ܒܬܪ ܫܬܐ. ܗܘܠܐ ܡܚܕܢܐ. ܡܛܐ ܠܗ ܚܕ ܕܘܟܬܐ ܕܫܬܐ، ܐܚܪܢܐ ܒܬ ܪܓܠ ܠܗ ܠܓܒܢ̈ܐ ܕܝܗ. ܓܒܢ̈ܐ ܕܝܗ، ܠܐܟܐ ܘܬܡܐ، ܡܪ̈ܙܢܐ ܕܝܗ. ܒܣܒܒ ܡܐ؟ ܠܐ ܦܝܫܝ ܒܬ ܛܥܢ ܐܢܝ ܗܘܠܐ ܫܥܝܢܝܐ ܘܡܝܐ ܫܦܝܥܐ ܙܘܕܢ̈ܐ ܝܠܗ ܓܘܗ. ܐܢܝ ܡܪ̈ܙܝܐ ܥܝܕܐܝܬ ܐܘ ܝܠܗ ܡܢ ܕܝܡܪܝ ܠܗ ܦܝܫܠܗ ܝܕܝܥܐ ܒܟܬܦܐ ܕܢܗܪ̈ܐ، كتوف الأنهار ܝܡܪܝ ܠܗ. ܘܝܠܗ ܡܢ ܕܘܟܢ̈ܐ ܒܘܫ ܨܦܝܝ ܬܙܪܘܬܐ، ܝܠܗ ܡܢ ܥܦܪܐ ܒܘܫ ܛܒܐ، ܡܨܥܬ ܘܬܝܡܢܐ ܕܥܝܪܩ. ܟܕ ܡܚܫܚ ܝܟܪܐ ܫܚܡܬܐ ܕܡܪ̈ܙܢܐ ܢܗܪ̈ܐ ܒܘܫ ܙܘܕܐ ܡܢ ܫܪܟܝܬܐ. ܡܐ؟ ܣܒܒ ܫܢܬܐ ܫܢܬܐ ܘܠܐ ܒܫܚܠܦܐ ܐܘ ܥܦܪܐ، ܘܠܐ ܒܩܠܒܐ ܥܦܪܐ، ܥܦܪܐ ܒܐܬܝܐ ܚܕܬܐ ܘܛܥܝܢܐ ܡܢܗ ܗܘܠܐ ܘܫܥܝܢܐ ܘܚܦܪܐ ܘܫܪܟܐ ܕܡܢܕܝܢ̈ܐ. ܡܢ ܗܕܟ ܚܙܪܝ ܠܗ ܐܟܪܐ ܒܘܫ ܪܒܐ ܡܢ ܐܪ̈ܥܬܐ ܐܚܪ̈ܢܐ. ܐܝܬܢ ܐܕܫܐ ܐܚܪܢܐ ܡܐ ܕܝܡܪܝ ܠܗ ܫܡܗ ܐܬܐ ܡܪܘܚܬܢܝܐ، ܕܝ ܡܕܠܬ مروحية. ܐܝܟܐ ܬܪܨܝ ܐܢܐ ܐܬܐ ܡܪܘܚܬܢܝܐ؟ ܬܪܨܝ ܡܢ ܬܦܩܬܐ ܕܛܘܪ̈ܢܐ ܓܘ ܕܫܝܬ̈ܐ، ܒܠܟܐ ܢܬܐ ܣܦܝܩܐ ܘܓܘܒܝܐ. ܬܪܨܝ ܡܢ ܬܦܩܬܐ ܕܛܘܪ̈ܢܐ ܕܫܝܬ̈ܐ، ܐܬܐ ܡܪܘܚܬܢܝܐ، ܕܫܝܬ̈ܐ ܕܠܬܐ، ܕܫܝܬ̈ܐ ܫܒܥܝ̈ܐ، فإذن ܗܕܟܐ ܒܬ ܐܬܝ. ܐܗܐ ܐܝܡܢ ܕܠܐ ܡܨܐ ܡܓܪܝܐ ܡܝܝܐ ܐܡܝܢܘܬܐ ܒܛܥܢܬܐ ܕܗܘܠܐ ܓܘ ܫܢܝܬܝܗܝ ܡܢ ܛܘܪ̈ܢܐ ܠܕܫܝܬ̈ܐ. ܬܡܐ ܒܪܐ ܠܐܟܐ، ܣܒܒ ܡܓܪܝܐ ܡܝܝܐ ܠܐ ܦܝܫ ܐܝܒܗ ܕܫܩܠܝ ܐܘ ܠܐ ܦܝܫ ܐܝܒܗ ܐܡܝܢܘܬܐ ܒܛܥܢܬܐ ܕܗܘܠܐ ܕܝܠܗ ܫܩܝܠܐ ܠܗ ܡܢܝܗܝ ܓܘ ܫܢܝܬܝܗܝ ܡܢ ܛܘܪ̈ܢܐ ܠܕܫܝܬ̈ܐ. ܦܒܬ ܪܓܠܝ ܓܒ ܣܘܦܢ̈ܐ ܕܛܘܪ̈ܢܐ. ܐܢܝ ܗܘܠܐ، ܡܐ ܝܠܗ؟ ܝܠܗ ܒܣܩܐ، ܪܡܠܐ، ܘܓܪܝܢ، ܛܝܢܐ ܡܛܝܢܐ، ܘܗܘܝܐ ܦܪܣܬܐ ܥܠ ܕܐܢܝ ܪܓܠܐ ܕܡܝܝܐ ܠܡܪܘܚܬܐ. ܦܪܣܬܐ ܕܝܗ ܐܝܡܢ ܕܦܪܣܝ ܟܘܫܬܐ ܕܛܘܪ̈ܢܐ، ܡܚ ܫܟܠܐ ܕܡܪܘܚܬܐ ܒܝܢܐ، ܗܠ ܡܚ ܫܟܠܐ ܕܡܪܘܚܬܐ. ܘܗܘܝܐ ܨܠܝܬܐ ܕܐܢܝ ܐܬܐ ܨܘܒ ܕܫܝܬܐ، ܥܕܬܢ ܐܝܟܐ ܝܠܗ ܒܐܙܠܐ؟ ܨܘܒ ܕܫܬܐ. ܘܓܪܝ ܪܒܐ ܡܢ ܐܬܐ ܡܪܘܚܬܢܝܐ ܓܒ ܦܘܕܝܬܐ ܕܛܘܪ̈ܢܐ، ܝܥܢܝ ܓܒ أقدام جبال، ܓܘ ܫܬܐ ܕܛܘܪ̈ܢܐ. ܐܝܟܐ؟ ܥܠ ܬܚܘܡܐ ܕܡܕܢܚܝ̈ܐ، ܟܕ ܬܦܩܐ ܕܫܬܐ ܕܥܝܪܩ ܪܓܠܝܬܐ ܒܛܘܪ̈ܢܐ، ܩܘܪܒܐ ܬܚܘܡܐ ܕܥܝܪܩ ܘܐܝܪܢ. ܕܝܠܢܐܝܬ ܓܘ ܦܢܝܬܐ ܕܡܢܕܠܝ، ܙܪܒܛܝܐ ܘܒܕܪܐ، ܕܝܠܗ ܓܘ ܕܝܠܐ ܘܘܣܛ. ܘܕܫܝܬܐ ܝܠܗ ܐܝܡܢ ܩܢܛܪܘܢ̈ܐ ܐܢܢܩܝ̈ܐ ܕܚܝܘܬܐ ܘܥܘܡܪܢܐ ܥܠ ܫܬܚܐ ܕܐܪܥܐ، ܥܠܠ. ܬܡܐ ܕܫܝܬܐ ܝܠܗ ܡܢ ܩܢܛܪܘܢ̈ܐ ܐܢܢܩܝ̈ܐ ܕܚܝܘܬܐ ܘܥܘܡܪܢܐ ܥܠ ܫܬܚܐ ܕܐܪܥܐ. ܦܘܢܝܐ، ܠܦܫܝܛܘܬܐ ܙܘܥܐ ܓܘܝܗܝ، ܦܫܝܛܘܬܐ ܕܫܚܡܠܬܐ ܕܫܬܝܚܘܬܐ ܪܘܝܚܐ ܠܬܦܪܝܬܐ ܕܥܠܬ̈ܐ ܙܪܥܬܢܝ̈ܐ، ܡܦܠܚܬܐ ܕܛܘܩܢ̈ܐ ܙܪܥܬܢܝ̈ܐ ܓܘܪ̈ܐ، ܘܐܝ ܒܢ ܕܟܪܟܘܢ ܚܙܐ، ܐܝ ܒܢ ܕܟܪܟܘܢ ܚܙܐ. ܬܡܐ ܕܫܝܬܐ ܒܘܫ ܐܢܢܩܝܐ ܕܩܢܛܪܘܢ̈ܐ ܣܒܒ ܡܢܕܝ ܩܕܡܝܐ ܦܫܝܛܘܬܐ ܙܘܥܐ ܓܘܝܗܝ، ܣܢܝܬܐ ܕܬܪܚܫܐ ܓܘܝܗܝ، ܐܝܙܪܘܬܐ ܓܘܝܗܝ. ܡܢܕܝ ܬܪܝ، ܦܫܝܛܘܬܐ ܕܫܚܡܠܬܐ ܫܬܝܚܘܝܬܐ ܪܘܝܚܐ ܠܬܦܪܝܬܐ ܕܥܠܬ̈ܐ، ܐܝܙܪܝ ܠܗ ܕܘܟܢ̈ܐ ܕܙܪܥܬܐ ܠܗ. ܘܕܬܠܬܐ، ܦܫܝܛܘܬܐ ܕܡܦܠܚܬܐ ܕܛܘܩܢ̈ܐ ܙܪܥܬܢܝ̈ܐ ܓܘܪ̈ܐ ܓܘܝܗܝ، ܡܐܟ ܡܟܝܢ̈ܐ ܘܣܢ̈ܐ ܬܪܟܬܪ̈ܐ ܘܕܪܣܐ ܘܐܚܪ̈ܢܐ. ܘܡܢܕܝ ܕܐܪܒܥܐ، ܦܫܝܛܘܬܐ ܓܘ ܓܪܫܬܐ ܕܐܘܪ̈ܚܬܐ ܕܡܡܛܝܬܐ ܕܒܪܝܐ ܘܬܪܨܬܐ ܕܩܢܝܐ ܡܝܝܐ ܓܘܝܗܝ، ܦܦܟܐ ܡܢ ܡܕܝܪܐ ܗܠ ܐܟܐ ܦܘܢܝܐ. ܦܦܟܐ ܡܢ ܡܕܝܪܐ ܦܢܝܬܐ ܛܘܪ̈ܝܐ ܘܐܪ̈ܥܬܐ ܥܪ̈ܡܐ. ܣܒܒ ܙܚܡܐ ܬܡܐ ܦܬܚܐ ܕܐܢ ܛܘܪ̈ܢܐ ܐܘ ܒܢܝܐ، ܐܘ ܙܪܥܬܐ ܓܘܗ ܒܘܫ ܪܒܐ. ܟܕ ܙܝܕ ܓܘܗ ܛܝܡܐ ܬܪܨܬܐ ܕܐܘܪ̈ܚܬܐ ܘܦܘܠܚܢ̈ܐ ܙܪܥܬܢܝ̈ܐ ܚܠܝܦ̈ܐ. ܦܐ ܕܫܝܬܐ ܝܠܗ ܐܢܢܩܝܐ ܩܐ ܚܝܘܬܐ ܕܒܪܢܫܐ. ܫܩܠܚ ܡܐ ܝܠܗ ܥܒܘܕܐ ܕܬܪܨܬܐ ܕܫܢܬܐ. ܫܬܚܐ ܕܩܠܒܐ ܕܐܪܥܐ ܡܕܝ ܬܥܠܐ ܡܢ ܛܘܪ̈ܢܐ، ܪ̈ܘܡܝܬܐ، ܕܫܝܬܐ ܘܪ̈ܓܘܠܐ، ܦܠܛܝ ܡܥܒܕܢܘܬܐ ܕܬܪܝ ܐܕܫ̈ܐ ܡܢ ܥܒܘܕܐ. ܟܡ ܫܩܠܚ ܗܘܐ ܠܗ ܡܚܟܢܐ ܠܗ ܐܡܪܚ ܟܡܝܬܐ ܥܒܘܕܐ ܥܒܝܐ، ܡܐܟ ܙܘܥܐ ܕܒܬܠܬܐ، ܬܘܪܢܝܐ، ܒܘܠܩܢܝܐ، ܙܘܠܙܠܐ، ܪܨܨܝܬܐ ܚܡܝܡܐ. ܥܒܘܕܐ ܒܪܝܐ، ܐܢܐ ܟܠܗ ܒܕ ܐܬܝ ܡܐܟ ܣܦܝܩܐ، ܡܐ ܡܢ ܥܒܘܕܐ ܥܒܢܝܐ ܐܘ ܓܘܝܐ ܐܢܐ ܝܠܗ. ܘܐܝܬܢ ܥܒܘܕܐ ܒܪܝܐ ܐܢ ܓܡܪܝ ܠܗ ܓܠܝܐ، ܡܐܟ ܦܘܚܐ، ܐܐܪ، ܡܝܐ ܓܪܘܝܐ ܘܢܗܪܐ ܓܠܝܕܝܐ ܘܠܦܐ ܝܡܝܐ. ܐܢܐ ܥܒܘܕܐ ܓܠܝܐ ܝܠܗ. ܓܕ ܒܚܡܙܢܬܐ ܥܠ ܕܐܢܐ ܥܒܘܕܐ ܡܐܟ ܕܐܬܝ. ܫܩܠܚ ܥܒܘܕܐ ܥܒܢܝܐ، ܫܩܠܚ ܐܘ ܩܕܡܝܐ ܕܝܗ، ܫܩܠܚ ܙܘܠܙܠܐ. ܥܒܘܕܐ ܥܒܢܝܐ ܫܬܚܐ ܕܐܪܥܐ ܠܐ ܝܠܗ ܟܬܝܡܐ ܡܢ ܥܒܐ، ܝܥܢܝ ܡܢܕܝ ܕܒܪܐ ܓܘܝܐ ܕܐܪܥܐ ܒܬ ܡܒܝܢ ܠܓܘܝܐ ܕܐܪܥܐ. ܒܪܝܐ ܕܐܪܥܐ ܦܚܠܬܐ. ܡܢܕܝ ܕܒܪܐ ܓܘ ܥܒܐ ܕܐܪܥܐ ܒܬ ܡܒܝܢ ܠܫܬܚܐ ܕܐܪܥܐ. ܡܥܒܕܢܘܬܐ ܕܝܗ ܒܬ ܦܠܛܐ ܥܠ ܫܬܚܐ ܕܐܪܥܐ. ܡܢ ܕܐܢܝ ܥܒܘܕ̈ܐ ܐܚܢܢ ܝܠܗ ܙܘܠܙܠܐ. ܡܝܕܥ ܝܠܗ ܫܥܫܝܬܐ ܐܪܥܝܐ ܡܣܪܗܘܐ ܘܟܪܝܐ ܕܡܬܚܐ. ܫܥܫܝܬܐ ܐܪܥܝܐ ܡܣܪܗܘܐ ܘܟܪܝܐ ܕܡܬܚܐ. ܝܠܗ، ܝܥܢܝ هزات أرضية ܝܠܗ، ܩܠܘܠܐ ܗܘܐ ܡܣܪܗܘܐ ܘܟܪܝܐ ܕܡܬܚܐ، ܡܘܕܐ ܕܝܗ، ܡܬܚܐ ܕܝܗ ܟܪܝܐ ܝܠܗ. ܡܚܝ ܒܚܕܟܡܐ ܦܢܝܬܐ ܕܩܠܒܬܐ ܕܐܪܥܐ. ܚܕܟܡܐ ܦܢܝܬܐ. ܘܒܠܟܐ ܕܗܘܐ ܫܥܫܝܬܐ ܡܚܝܠܐ ܠܐ ܪܓܫ ܒܝܗ ܒܪܢܫܐ، ܘܒܠܟܐ ܕܗܘܐ ܚܝܠܢܐ ܪܒܐ ܥܒܕܝܢ ܚܝܢܐ ܓܘܪܐ. ܗܠ ܐܟܐ ܡܝܕܥ. ܐܝܕܢ ܐܘܐ ܝܠܗ ܙܘܠܙܠܐ، ܫܥܫܝܬܐ ܐܪܥܝܐ ܝܠܗ. ܐܡܐ ܗܘܐ ܡܚܝܠܐ ܠܐ ܪܓܫ ܒܪܢܫܐ ܐܘ ܗܘܐ ܚܝܠܢܐ ܝܢ ܥܒܕܝܢ ܚܝܢܐ ܓܘܪܐ. ܡܐ ܝܠܗ ܥܠܬܐ ܐܢܢܩܝܐ ܕܫܬܐ ܙܘܠܙܠܐ؟ ܐܢܐ ܝܠܗ. ܡܢܕܝ ܩܕܡܝܐ، ܨܠܒܬܐ ܘܬܒܪܬܐ ܓܘ ܩܠܒܬܐ ܕܐܪܥܐ. ܬܒܪܝܬܐ ܘܬܫܩܘܩܐ ܕܝܗ ܨܠܒܬܐ ܓܘ ܩܠܒܐ ܕܐܪܥܐ. ܣܒܒ ܐܢܐ ܨܠܒܬܐ ܘܬܒܪܝܬܐ ܟܐ ܡܥܒܕܝ ܠܐ ܣܪܛܐ ܒܝܢ ܛܒܩ̈ܐ ܓܘܝܐ ܕܐܪܥܐ. ܦܝܫܐ ܛܒܩ̈ܐ ܠܐ ܐܣܝܪ̈ܐ. ܘܢܚܬ ܩܠܝܠ ܐܘ ܓܠܛ ܨܠܦܐ. ܐܝܡܢ ܒܬ ܢܚܬ ܐܘ ܒܬ ܓܠܛ ܚܕܟܡܐ ܡܢܗ. ܦܐܫ ܚܕ ܡܢ ܕܐܢܐ ܨܠܦ̈ܐ، ܦܐܫ ܡܢܘܫܐ ܘܒܪܐ ܦܠܛܐ ܕܐܗܐ ܫܥܫܝܬܐ ܚܠܝܦܐ ܚܝܠܐ ܘܣܪܗܒܐ. ܚܕ ܡܢ ܓܒܢ̈ܐ ܒܬ ܢܚܬ ܓܠܛ، ܐܘ ܨܠܦܐ ܐܚܪܢܐ ܒܬ ܦܐܫ ܒܫܘܦܐ. ܗܕܟܐ ܒܬ ܦܝܫܝ. ܘܒܠܟܐ ܒܐܡܪܐ ܠܐܟܐ ܒܪܐ ܦܠܛܐ ܕܐܗܐ ܫܥܫܝܬܐ ܚܠܝܦܐ ܚܝܠܐ ܘܣܪܗܒܐ. ܕܬܪܝ، ܥܠܬܐ ܬܪܝ، ܒܠܟܐ ܕܪܐ ܓܕܫܐ ܙܘܠܙܠܐ ܠܒܘܠܩܢܐ ܘܚܝܠܐ ܕܦܠܛܐ ܕܗܘܠܐ ܦܫܝܪܐ ܡܢܝܗܝ. ܣܒܒ ܝܠܗ ܟܝܬܐ ܚܕ ܠܒܘܠܩܢܐ. ܘܒܪܐ ܒܥܠܬܐ ܕܐܗܐ ܡܥܒܕܢܘܬܐ ܘܐܣܟܝܡܐ ܓܠܝܐ ܥܠ ܫܬܚܐ ܕܩܠܒܬܐ ܕܐܪܥܐ. ܟܐ ܒܪܝ ܐܣܟܝܡܐ، ܝܥܢܝ ܟܐ ܒܪܝ أشكال ܡܫܘܚܠܦܐ ܥܠ ܫܬܚܐ ܕܐܪܥܐ. ܐܝܬܢ ܚܕ تعليل ܠܐܟܐ. ܒܘܠܩܢܐ ܐܝܬ ܡܥܒܕܢܘܬܐ ܓܘܪܬܐ ܓܘ ܬܪܨܐ ܫܬܚܐ ܕܐܪܥܐ. ܦܘܢܝܐ ܒܗܝ ܥܕܪܝ ܥܠ ܥܒܕܬܐ ܫܘܚܠܦ̈ܐ ܓܘ ܫܢܬܐ ܡܬܚܐ ܟܪܝܐ ܪܒܐ، ܒܠܟܐ ܕܗܘܝܐ ܒܝܘܡܢ̈ܐ ܐܘ ܫܒܘܥ̈ܐ. ܝܥܢܝ ܫܘܚܠܦ̈ܐ ܕܝ ܒܪܝ ܥܠ ܫܬܚܐ ܕܐܪܥܐ ܒܐܘܪܚܐ ܕܒܘܠܩܢܐ ܐܘ ܥܒܘܕܐ ܓܠܝܐ، ܒܘܠܩܢܐ ܒܘܫ ܪܒܐ ܝܠܗ، ܝܗܒܐ ܡܥܒܕܢܘܬܐ ܓܘܪܬܐ. ܣܒܒ ܥܒܕܬܐ ܕܫܘܚܠܦ̈ܐ ܓܘ ܫܢܬܐ ܗܘܐ ܡܬܚܐ ܟܪܝܐ ܪܒܐ. ܕܐܟܝ ܕܒܪܐ ܠܗ ܬܢܚܐ ܓܘ ܛܘܦܣܐ، ܟܘܬܐ ܝܡܢܐ ܕܡܟܣܝܟ، ܬܘܪܨ ܠܗ ܒܘܠܩܢܐ ܓܘܪ ܠܗ ܡܬܚܐ ܕܚܕ ܝܪܚܐ ܢܘܪܢܝܐ. ܦܪܛ ܠܗ ܚܕ مخروط. ܬܘܪܨܐ ܪܡܘܬ ܝܗܘܐ 500 ܡܬܪ̈ܐ. ܬܡܐ ܕܐܟܝ ܥܒܪܡ ܠܗ؟ ܣܒܒ ܟܦܫܬܐ ܕܗܘܠܐ ܦܠܝܛܐ ܡܢ ܦܘܡܐ ܕܒܘܠܩܢܐ. ܐܢ ܗܘܝ ܗܘܘ ܐܢܝ ܗܘܠܐ ܛܡܝܡ̈ܐ ܐܘ ܦܫܝܪ̈ܐ. ܝܥܢܝ ܡܬܚܐ، ܥܕܢܐ ܒܬܪ ܥܕܢܐ، ܡܬܚܐ ܒܬܪ ܡܬܚܐ، ܩܥܬܐ ܒܬܪ ܩܥܬܐ ܗܕܟ ܒܪܐ ܠܗ ܟܦܫܬܐ ܕܐܢܝ ܗܘܠܐ، ܥܒܕ ܠܗ ܗܕܟܐ ܪܡܘܬܐ. ܗܘܝܬܐ ܕܒܘܠܩܢܐ ܒܩܠܝܡܐ ܡܚܝܠܐ ܡܢ ܩܠܦܬܐ ܕܐܪܥܐ ܐܝܬ ܠܗ ܨܠܦܐ ܘܬܒܪܐ ܘܢܚܬܐ ܕܡܢܬܐ ܡܢܝܗܝ ܬܐ ܡܫܚܢܘܬܐ ܡܦܩܢܐ ܡܢ ܗܘܠܐ ܦܫܝܪ̈ܐ. ܝܥܢܝ ܐܝܬܘܬܐ ܕܐܢܝ ܒܘܠܩܢ̈ܐ ܟܘܦܢܝܬܐ ܡܚܝܠܐ ܐܘ ܙܒܘܢ ܡܢ ܩܠܦܬܐ ܕܐܪܥܐ، ܡܢ ܣܒܒ ܕܐܝܬ ܓܘܝܗܝ ܨܠܦܐ ܘܬܒܪܐ ܐܘ ܢܚܬܐ ܕܚܕ ܡܢܬܐ، ܚܕ جزء ܡܢ ܕܝܗ، ܗܕܟ ܬܐ ܡܫܚܬܐ ܕܡܦܩܢܐ ܡܢ ܗܘܠܐ. ܝܥܢܝ ܐܢܐ ܗܘܠܐ ܦܫܝܪ̈ܐ ܡܐܝܟܐ ܒܬ ܦܠܛܝ؟ ܡܢ ܕܐܢܐ ܨܠܦܐ ܘܬܒܪܐ. ܘܗܕܟ ܒܬ ܦܠܛܝ ܥܠ ܩܠܦܐ ܫܬܚܐ ܕܐܪܥܐ. ܐܠܐ ܦܝܫܐ ܚܙܝܬܐ ܙܘܥܐ ܒܪܝ ܫܬܚܐ ܕܩܠܦܬܐ ܕܐܪܥܐ ܐܢܝ ܕܒܪܐ ܠܗ ܓܘܝܗܝ ܟܡܫܝܬܐ، ܒܬܠܝܬܐ، ܬܒܪܬܐ. ܥܕܬܢ ܐܝܟܐ ܒܪܐ ܙܘܥܐ ܫܬܚܐ ܕܐܪܥܐ؟ ܟܠ ܕܐܢܐ ܦܢܝܬܐ ܕܐܝܬ ܓܘܝܗܝ ܟܡܫܝܬܐ، ܒܬܠܝܬܐ، ܐܘ ܬܒܪܝܬܐ. ܐܢ ܕܝܗ ܡܢ ܛܘܪ̈ܢܐ ܝܢ ܪ̈ܘܡܝܬܐ ܝܢ ܪܘܠܐ ܕܡܓܪܫܝ ܡܠܝܘܢ̈ܐ ܫܢ̈ܐ ܓܘ ܬܪܨܬܝܗܝ. ܐܠܐ ܪܨܨܝܬܐ ܚܡܝܡܐ ܠܝܬ ܠܗ ܡܥܒܕܢܘܬܐ ܪܒܐ ܓܘܪܬܐ ܡܐܟ ܒܘܠܩܢ̈ܐ ܫܬܚܐ ܕܐܪܥܐ.